ध्याये नित्यं महेशं रजतगिरिनिभं चारुचन्द्रं पतंसं रत्नकल्पं जलंगं परस्मृतवरा इतिहस्तं प्रसन्नं पद्मासीनं समस्तस्तुतिमवरगुणी व्याघ्रकृतिर्वसानं विश्वं निखिलभयरं पंचवक्त्रं त्रिनेत्रं ओं नमः पुण्येश्वर महादेवाय नमः। ମୁଁ ଶ୍ରୀଯୁକ୍ତ ଶ୍ରୀ ଜନରଞ୍ଜନ ଦାସ ନାଇରଙ୍ଗପୁର ଆମର ବୁଦ୍ଧେଶ୍ୱର ମହାଦେବ ମନ୍ଦିର ପ୍ରାଙ୍ଗଣରେ ଆମର ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ପଠାଇଥିବା ଗଣେଶଙ୍କର ମୂର୍ତ୍ତି ପ୍ରତିଷ୍ଠା କରାଯାଇଥିଲା। 21 ତାରିଖ ଦିନ ଆମର ଅଙ୍କୁରାରୋପଣ ଘଟ ଉତ୍ତୋଳନ ଏବଂ ଅଧିବାସ କାର୍ଯ୍ୟ ହୋଇଥିଲା। ଦ୍ୱିତୀୟ ଦିନ ଆମର ଚଣ୍ଡୀ ପାଠ ଏବଂ ଆଚ୍ୟାହୁତି ହୋମ ସବୁ ଚଣ୍ଡୀ ପ୍ରତ୍ୟେକ ମନ୍ତ୍ରରେ କରାଯାଇଥିଲା। ଏଥିରେ ସହଯୋଗ କରିଥିଲେ ଆମର ଟୁଟୁ ନନା, ଟୁଟୁ ଭାଇ, ସୁଦୂର ଭଦ୍ରକରୁ ଆସିଥିବା ବିଦ୍ୱାନ ପଣ୍ଡିତ ଟୁଟୁ ଭାଇନା, ଅଭୟ ଭାଇନା, ଆଉ ଆମର ଅଜୟ ଭାଇନା, ଆଉ ଜଣେ ଆମର ସିଏ ତାଙ୍କର ସମନାଥ ଭାଇନା, ସିଏ ଆମର ସମସ୍ତେ ସହଯୋଗ କରିଛନ୍ତି। ତୃତୀୟ ଦିନ ଆମର ଗୀତା ଯଜ୍ଞ କରାଗଲା, ପ୍ରତ୍ୟେକ ମନ୍ତ୍ରରେ ଆଚ୍ୟାହୁତି ହୋମ କରାଗଲା। ଆଉ ଆମର ଗଣେଶଙ୍କର ମୂର୍ତ୍ତିକୁ ପ୍ରାଣ ପ୍ରତିଷ୍ଠା କରାଯାଇ ମହା ଆନନ୍ଦ ଉତ୍ସବର ସହିତ ବାଦ୍ୟ ହୁଳହୁଳି ସହିତ ତାଙ୍କୁ ଯଜ୍ଞ ମଣ୍ଡପରୁ ନିଆଯାଇ ଭୁବନେଶ୍ୱର ମହାଦେବ ମନ୍ଦିର ଭିତରେ ସ୍ୱତନ୍ତ୍ର ସ୍ଥାନରେ ତାଙ୍କୁ ସ୍ଥାପିତ କରାଗଲା ଏବଂ ତାଙ୍କୁ ବେଦ ମନ୍ତ୍ରରେ ତାଙ୍କୁ ପୂଜା କରାଯାଇ ଆମର ପାଖରେ ଥିବା ଆମର ତହସିଲଦାର ମହୋଦୟ ତାଙ୍କୁ ଆରତି କରିଥିଲେ ଏବଂ ପୁଷ୍ପାଞ୍ଜଳି ପ୍ରଦାନ କରିଥିଲେ। ଏହିପରି ଆମର ଯଜ୍ଞ କାର୍ଯ୍ୟ ସମ୍ପାଦନ କରାଯାଇଥିଲା। କର୍ତ୍ତା ଭାବରେ ଆମର ଥିଲେ ତାରା ଆମର କଟି ନନା ଆଉ ଅଶୋକ ମହାନ୍ତି, ତାଙ୍କର ସହଧର୍ମିଣୀ ମାନେ, ଆଉ ଆମର ନିକଟସ୍ଥ ତହସିଲଦାର ଉପସ୍ଥିତ ଥିଲେ। କାର୍ଯ୍ୟକ୍ରମ ସେଥିରେ ଆମର ମେଲୋଡି ପ୍ରୋଗ୍ରାମ ସବୁ ରାତିରେ ହେଇଥିଲା, ଭଜନ ସନ୍ଧ୍ୟା କରାଯାଇଥିଲା। ବହୁ ଲୋକ ଆସି ସେଠାରେ ଅନ୍ନ ପ୍ରସାଦ ସବୁ ଗ୍ରହଣ କରିଥିଲେ ଏବଂ ମହାନନ୍ଦରେ ସେ ଯଜ୍ଞ ମଣ୍ଡପକୁ ବୁଲି ସବୁ ଦର୍ଶନ କରିଥିଲେ, ମହାଦେବଙ୍କୁ ଦର୍ଶନ କରିଥିଲେ। ସେ ନିକଟସ୍ଥ ଆମର ପୂର୍ଣ୍ଣେଶ୍ୱର ମହାଦେବଙ୍କୁ ପ୍ରାୟ ଆଖପାଖରୁ ବହୁ ଲୋକ ଆସି ସେଠି ଉପସ୍ଥିତ ରହି ତାଙ୍କୁ ହୁଳହୁଳି ପ୍ରଦାନ କରି ପୁଷ୍ପାଞ୍ଜଳି ଦେଇ ଗୃହକୁ ପ୍ରତ୍ୟାବର୍ତ୍ତନ କରିଥିଲେ। ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଯେଉଁ ଗଣେଶ ବିଗ୍ରହଟିକୁ ପଠାଇଥିଲେ, ତାଙ୍କର ଯେଉଁ 3 ଦିନ ଧରି କାର୍ଯ୍ୟକ୍ରମ ଚାଲିଥିଲା, ଯଜ୍ଞ କାର୍ଯ୍ୟକ୍ରମ ଆରମ୍ଭ ଠାରୁ ଶେଷ ପର୍ଯ୍ୟନ୍ତ ଆମର ପଣ୍ଡିତ ଶ୍ରୀଯୁକ୍ତ ପ୍ରସନ୍ନ ଷଡ଼ଙ୍ଗୀଙ୍କ ମାର୍ଗଦର୍ଶନରେ ତାହା ସମ୍ପାଦିତ ହୋଇଥିଲା। ଆମର ଭୁବନେଶ୍ୱର ମନ୍ଦିରର ପୂଜକ ରବି ନନା ଏବଂ ଟିପୁ ନନା ଏହି ଯଜ୍ଞ କାର୍ଯ୍ୟରେ ସମ୍ପୂର୍ଣ୍ଣ ଭାବରେ ସହଯୋଗ କରିଥିଲେ। ବହୁ ପରିମାଣର ଭକ୍ତମାନେ ଆସି ଗଣେଶଙ୍କର ଏବଂ ପୂର୍ଣ୍ଣେଶ୍ୱରଙ୍କର ଆଶୀର୍ବାଦ ଗ୍ରହଣ କରି ତାଙ୍କର ପ୍ରସାଦ ସେବନ କରି ଗୃହକୁ ପ୍ରତ୍ୟାବର୍ତ୍ତନ କରିଥିଲେ। ଓಂ ଶ୍ରୀ ଗଣେଶାୟ ନମଃ, ଓಂ ଶ୍ରୀ ପୂର୍ଣ୍ଣେଶ୍ୱର ମହାଦେବାୟ। जगन्नाथ जय जय जगन्नाथ जय जय जगन्नाथ। प्रभुंकर अपार करुणार आनंद कंद सच्चिदानंद चिरचिन्मय घन शरण शरण सर्वनियंता सर्वाधार। प्रभु कोटि को ओडियांकर मौड़मणि जगन्नाथंकर अपार करुणारु ये माटी ये स्थान जो पूर्णेश्वरंकर चरण सन्निधरे मु पंडित सोमनाथ शास्त्री निजको धन्य मन करुछि। त्रिदिनात्मक ये जो विश्व शांति यज्ञर आज पूर्णाहुतिर दिवस 3 दिन पूर्वर प्रवास दिवस सहित 3 दिन धरी यज्ञ चली। महामहिम राष्ट्रपति द्रौपदी मुर्मू मैडम आसवा कथा, ये बात्या जो प्रभाव बात्यार प्रभाव आसीपारी ना, किंतु ये पूर्णेश्वरंकर जो कार्य थिला जे पुनर्बार मंदिर जो शुद्धिकरण सहित गणपति प्रतिष्ठा महोत्सव ता सहित त्रिदिनाथ विश्व शांति यज्ञर आज समाप्ति होती। पूर्णाहुतिर दिवस सरी आमे 7 ब्राह्मण द्वारा ये यज्ञ कार्य संपन्न होइछि। निजको धन्य मन करुछि रायरंगपुर माटी रे आसी एठिकार समस्त भक्त तथा श्रद्धालुवृंद जो मैंने आसी यज्ञ समस्ते सहयोग कले आ सुंदर भाव यज्ञ संपन्न है। जय महादेव जय हो। 21 तारीख पाखु 23 तारीख 3 दिन धरी विश्वर शांति उद्देश्य जनमानव कल्याण उद्देश्य
महाप्रभु पूर्णेश्वर महादेव निकट में आम 3 दिन यज्ञ 3 दिन धरी आम यज्ञ कर्म करियछु। महामहिम राष्ट्रपति द्रौपदी आगमन रे आम समस्ते उत्साहित होई ये यज्ञ कर्म अनुष्ठान करिथिलु। ये यज्ञ कर्म समस्त कर्मकर्ता मंदिर अध्यक्ष आमर तहसीलदार विश्वनाथ भाई बाबू एवं समस्त कर्मकर्ता अक्लांत परिश्रम रे ये यज्ञ कर्म को परिपूर्ण करिसेंती। द्रौपदी महामहिम द्रौपदी जी अंकर मंगल हो, विश्वर मंगल हो, समस्त जनमानकर मंगल हो, यह ही आम इच्छा रखी आम महाप्रभु पूर्णेश्वर महादेव यज्ञ कर्म कलु। नूतन विग्रह महामहिम राष्ट्रपति निर्देश रे ये यज्ञ एवं गणपति जीवन्यास प्राण प्रतिष्ठा करी तांको आम स्थापन करिछु। आगामी को अपेक्षा करछु महामहिम द्रौपदी मैडम केबे आछंती तांकर आगमन को आम अपेक्षा करछु। भगवान पूर्णेश्वर राष्ट्रपति मंगल करंतु, देशर मंगल करंतु, या ही आमर कामना। जय श्री पूर्णेश्वर महादेव।